ሰላመትና ትከበቶ ትረይ ሞቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ ደትሌኮ አኽባር ቀድም ግልኩም ወሰልፌ ለዐባይ አርእሱም። ዐመሲ እት ቅሩበን እታ ለህላ መአሰሳት ዓፍየት እግል ልትፈረጃ ሊካት ቀደመት። ውዛረት ሐርስ በቃዐት ነብራ ወእተይ ሐርስ እግል ትትአከድ መራቀበታ ተአደቅብ። ዲብ ባጽዕ ፈህም ቃኑን ትራፊክ እግል ዓበዮት አትፋዝዖት እት ደረሰ ገብእ። ሩስያ እግል ሰልፍ ዶል ሸፋገት ዝያድ ክርን ለቡ ሚሳይል ዲብ ዩክሬን ለክፈት። ዲብ ስፓንያ ቀሎት እስቤዘት ካህረበት ወብትሮል ለቃወማ ሴራር ሰላም ገብአ። እት ውላየት ቴክሳስ አሜሪካ ለጀራ ነድ ባዕ ዲብ መምተለካት ደማር ለጀሬ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲል ለአኽባር። እብ ገበይ ጠቢዒ ለልትፈረጃ ዐመሲ ምን በዳ ሰላዲ ወወቅት እግል ልድሐና፣ እት ቅሩበን እታ ለሀላ መአሰሳት ዓፍየት እግል ልትፈረጃ፣ ወኪል ፈርዕ ውላደት እስብዳልየት መርጃዕየት ኦሮታ ዶክተር ክብረአብ አስራት ትፋና። ለፈርዕ ለበዝሐ ሸቅሉ መደት ውላደት ለሳድፍ ክሩዕ ውላደት ወምስል ውላደት ለሳድፍ መሻክል ክቡድ ወቀሊል ሐል ውድየት፣ ዲብ ርሕም ለልትረአ ሕባጤ ወበራ ምን ርሕም ለልትከለቅ ሕኖት ንድአት ክምሰልቱ ለሐበረ ዶክተር ክብረአብ፣ እት ሐልፈት ሰነት ዲብለ እስብዳልየት ምን ለትፈረጀ 5022 ዐመሲ 26 ምእታይት እብ ዐመልየት ክምሰል ትፈረጀያ ሸርሐ። ዲብለ እስብዳልየት ምን ስስ አቅሊም ዐድና እግል ለመጽአ ዐመሲ ኩሉ ጅንስ መታብዓት ቀደም ወግረ ወሊድ ክም ገብእ፣ ዐመሲ አስክ ልትፈረጃ ሰማን ዶል መታብዓት ወደያ ምን ገብእ፣ ርሐን ወጅናሀን ሰበት ለአነግፋ ዲብ ፍዕል እግል ለአውዕላሁ ትፋና። ሕክምና ርሕም እበ ከስስ ህዬ ዶክተር ክብረአብ እት ሐልፈት ሰነት እብ ዓመት 882 ቀሊል ወክቡድ ዐመልያት ክምሰል ወደው ሐቆ ለሐበረ፣ መደት ዐመልየት ውላደት ለሳድፍ መትከዓይ ደም እግል በደሎት ሰዳይት ባንከት ደም ዐባይ ክምሰል ተ ወደሐ። ዲብ እስብዳልየት ሮታ ምን ለሀላ ዝያድ 100 ዐረትት 32 ለትፈናተ መሻክል ርሕም ለሳድፈን አንሳት እንደ ሰክበያ ለልትዓለጃ ዲቡ ክምሰልቱመ አትአመረ። ፈርዕ ቀዋኒን ወመራቀበት ውዛረት ሐርስ ደሐን ነብራ ወበቃዐት እተይ ሐርስ እግል ልትአከድ መራቀበት ትርድት ክምሰል ወዴ ተአመረ። እሊ ለከስስ ተቅሪር ብና፣ ተፋሲሉ ሄነ ምን መንሱር ዑስማን። ፈርዕ ቀዋኒን ወመራቀበት ውዛረት ሐርስ፣ ደሐን ነብራ ወበቃዐት እተይ ሐርስ እግል ልትአከድ፣ ፋዝዕ አሽቃል መራቀበት ሰርግል ክም ህላ ሸርሐ። ምዲር ዓም ናይለ ፈርዕ አሰይድ ተክለአብ ምስግና ምስል ኤሬና እት ለወደያ መቃበለት፣ አከዶት በቃዐት ወደሐን አብዝሖት እተይ አድውየት ብቅል ወሐይዋን፣ አዝረአት ዐለፍ ንዋይ፣ አስማም ድድ ባልዒን ወብቅል፣ ደማነት ለባ ገበይ መትነፈዖት ርዝቅ ጠቢዐት፣ ክምሰልሁመ፣ ደሐን ወበቃዐት እተይ ወተስዲር ጠቢዐታይ ወለትሰነዐ ነብረ አከዶት ምን ለአግደ ወራታቶም ክምቱ ሐበረ። ነብራ እብ ነኣይሽ አንፋስ፣ ኪማእያት ወእብ ተምተሞት እብ ቀሊል ወክስሐ ሰበት ጀረ ዲቡ፣ መራቀበት ወጂበት ክም ተአትሐዝዩ ለሸርሐ አሰይድ ተክለአብ፣ እብ ደረጀት ኦሮት ነፈር፣ ዓይለት ወመአሰሰት፣ ሀለዮት ነዳፈት፣ ዲብ አከዶት ዓፍየት ለፈረ ነብራ ምህም ክምቱ እንደ አትፋቀደ፣ እሊ ዲብ መንፈዐት ለየአውዐለያ መአሰሳት ምስዳር ቃኑኒ ክም ልትነሰእ ዲበን ወደሐ። እት አቃሊም ምግብ፣ ግብለት ወዐንሰበ ለህለያ 30 መፍርየት ሐሊብ ወእንታጁ ላተን መአሰሳት፣ ውዛረት ሐርስ እብ ለወዴቱ ጅህድ ወአትናያት፣ ለበዝሐ መጃግራይ ጽበጥ ለቡ ፈርያት እንደ አቅረበያ፣ እግለ ምን በረ እተ ለዐላ እግል ልበድላሁ ክም ቀድረያ እንደ ሸርሐ ህዬ፣ ሑዳት ላኪን ዲብ ሽቅለን እብ ሰበብ ኢሀለዮት ሰፋየት ዕጡላት ሐቆ ለጸንሐያ፣ ለለአትሐዘ ምህም ሓጃት ክም አታመመያ፣ ሽቅለን ክም አንበተያ ሸርሐ። እግል ደሐን ብቅል፣ ሐምለ ወፍሬታት እብ ፍንቱይ ህዬ ጠማጥም እበ ከስስ አሰይድ ተክለአብ፣ እተ ሐልፈ ሰለስ ሰነት፣ እብ ገበይ ካጥየት መትነፈዖት አስማም ክስሐ ለጀረ ዲቡ 900 ኩንታል ክም ለከፋ፣ ምስል መሽተርከት መትዓዋን ለገብአት ፋዝዖት ህዬ፣ ዲብ አምር ወፈዛዐት ሐረስቶት ፍገሪት ሰኒ ክም ረከበ ምኑ ሐበረ። በቃዐት አድውየት ሐረስ እግል አከዶትመ፣ እብ ለትደቀባቱ ለልትከደም ለቤላ፣ አሰይድ ተክለአብ፣ ምን ሰነት 2013 እግል ልሸቀቡ ለአስተብዳ ጽበጥ ኪማኢ ለቡ አድውየት ሐርስ እብለ ገብአ ዲቡ መራቀበት፣ ማደቱ ለሐልፈ ሐድ 3000 ኩንታል ምስል መሽተርከት መትዓዋን ክም ትሸነከ ወደሐ። ዲብ ውዛረት ሐርስ፣ ምዲር ዓም ፈርዕ ቀዋኒን ወመራቀበት አሰይድ ተክለአብ ምስግና ዲብ ደንጎባ፣ ዲብ ለትፈናተ ናይ ላስቲክ መጽበጥ፣ ዲብ ሸዋርዕ ለልዘበ ሐሊብ ወእንታጁ፣ ክምሰልሁመ ለቦዛ መስተህልከት ዲብ ዓፍየት መደረት ሰበት ለአተሌ፣ መጅተማዕ እግል ልትሓፈዝ ምኑ ወእግል ለከስሰ ጀሀት እግል ለሐብር አትፋቀደ። ቫይረስ ኮሮና እንደ ጸንሐ ዲቡ፣ ከእት እስብዳልየት አቅሊም ምግብ መራዐየት ሕክምና ትገብእ እግሉ ለጸንሐት ኦሮት ምዋጥን እንደ ሐያት ሳርሐ። ብለሀሳስ እብ ዓመት ዕልብ ለቫይረስ ኮሮና ለሐመው ምዋጥኒን አስክለ ዮመተ 9723 ባጽሕ ሀላ። 9619 ምን እሎም እንደ ሐየው ለትሳርሐው፣ 103 ለሞተው፣ ኦሮት ህዬ ልሳዕ ዲብ እስብዳልየት መራዐየት ሕክምና ትገብእ እግሉ ለህሌት ቱ። ውዛረት ዓፍየት 20 ማርስ ሰነት 2022። መክተብ ፖሊስ ትራፊክ አቅሊም ቅብለት በሐር ቀያሕ፣ አምር ቃኑን ትራፊክ እግል ወቀሎት፣ እት ዮም 17 ማርስ ዲብ ባጽዕ እት ደረሳ አትፋዝዖት ወደ። ቃይድ ፖሊስ ትራፊክ ለአቅሊም ሜጀር ንርአዮ ጸጋይ፣ ቃኑን ወደረሳ፣ ሩእየት ደረሳ፣ ክምሰልሁመ ዕላቀት ደረሰ ወፖሊስ ለክስስ ተውድሕ ሐቆ ለፈሰረ፣ አትፋዝዖት ብቆት ትራፊክ ክም ለነቅስ ወዝያድ ክምሰል ልትከደም እግሉመ ሐበረ። ለበዝሐት ምን ለትሳድፍ ብቆት፣ ሀመለ መትነፈዐት ጽርግያ ክምሰልቱ እንደ ሐበረ ሄኒ፣ ዲብ ደሐን ትራፊክ ለሀለ አምር እግል ወቀሎት ጅህድ ሕበር ክምሰል ለአትሐዜ አከደ። መስኡል ብሑስ ብቆት ኮርፕራል ኢስያስ ብርሃነ እብ ጀህቱ፣ መሳፈት ካይ ዕቅበት፣ መትሐናጋር፣ ዐጀለት ምስል ጽዕነት ክቡድ ሰወጎት ወእብ ኢገበይ ከጊሰት፣ ገሌ ምን ለእብ ደረሳ ለልትርኤ አስባብ ብቆት ክምሰል ተሐቆለ ሸርሐ፣ ይአምር ቃኑን ምን መስኡልየት ሰበት ኢለአነግፍ፣ ደረሳ ድጉጋም እግል ልግብኦ ነስሐ። ሐቆላ መትዓደይት ሙሲቀት ሐጫር ህዬ አክባር ካርጅ። ሩስያ ዲብ ዩክሬን እታ ትወድየ ለህሌት ሐርብ፣ እግል ሰልፍ መረት ዝያድ ክርን ለልትፌተት ሚሳይል ክም ለክፈት፣ ወዲብ ምውዳቅ ጸሓይ ዩክሬን ለሀላ ፍንቱይ መዐሳክር ክምሰል ደመረት ሐበረት። እሊ ኪንዛል ለስሜቱ ሚሳይል 2000 ኪሎ ሜተር ክም ለሄርር፣ ሸፋገቱ ሄኔ 12240 ኪሎ ሜተር ዲብ ሰዓት ክምሰልታ ውዛረት ድፋዕ ሩስያ አትአመረት። ሩስያ፣ አሜሪካ ወቅብለት ኮርያ ዝያድ ሸፋገት ክርን ለልሄርር ሚሳይል ለጀረበያ ክምሰልተን፣ ሰልፍ ዲብ ሐርብ ትትነፈዕ እቡ ለህሌት ላኪን ሩስያ ክምሰልታ ተአመረ። ድወል ምውዳቅ ጸሓይ ወሕልፍ ኔቶ እሊ ለሩስያ ለክፈቱ ሚሳይል ናክራቱ ህለያ። እሊ ህጁም እሊ እግላ ምስል ድወል ምውዳቅ ጸሓይ ለልትሳደያ ድወል ርሳለት ክምሰል ለሓልፍ አምራም ዐስከርየት ሸርሖም። ዲብ ስፓንያ፣ ቀሎት ዐውል ፍርያት ነብራ፣ ከህረበት ወብትሮል ለልትቃወም አሴራር ሰላም ርሒብ ገብአ። ለእትለ ሳምን እብ ሰዋጌን መካይን ዐባይ ለአንበተ አሴራር ሰላም፣ ማለ 19 ማርስ ዲብ መዲነት ማድሪድ ወብዕዳት ዐባይ መዳይን ስፓንያ ክምሰል አተላላ ትሸርሐ። ዑምለት ስፓንያ እብ ሰበብላ እት ዩክረይን ገብእ ለሀለ ሐርብ እብ 7 ምን ምእት ክም ሀጎጌት፣ ወእት ሐልፋ 30 ሰነት ምን ለሰጀላ ለትወቀለ ክምሰልቱመ ተሐበረ። ማለ 19 ማርስ፣ ርኢስ ውዘራእ ስፓንያ ፔድሮ ሳንቼዝ፣ እግለ ዲብ እትሓድ ኤውሮጳ ርኡይ ለሀለ ቀሎት ናይ ሕበር ሐል እግል አምጽኦት፣ ምስል ናይ ኢጣልያ፣ ፖርቹጋል ወዩናን ተንጃሁ ክምሰል ሀድጋ ልትሸረሕ ሀላ። ቀሎት ብትሮል ወጠለባት አሳሲ ዲብ ድወል አንፋር እትሓድ ኤውሮጳ ወብሪጣንያ ልትኬለም ክምሰል ሀላ ልትሐበር። ዲብ ውላየት ቴክሳስ አሜሪካ ምን እደ ለፈግራ ነድ ድባዕ እት ዮም 18 ወ19 ማርስ ሰበት ኬለመ፣ ዲብ መምተለካት ወድዋር ደማር ጀረ ክምሰል ሀላ ተአመረ። እብ ሰበብለ ዲብ እንክር ምውዳቅ ጸሓይ ለውላየት ለጀራ ነድ፣ አላፍ አንፋር ምን መሳክቦም ሽዕቱራም ህለው። ዲብለ ባካት ለሀለ ወለውል ድቁብ አሽቃል አቅሰኖት ነድ ለዐንቅፍ ክም ሀላ ለሸርሐ ሰብ መዝ አቅሰኖት እሳት ለዐድ፣ እስክለ 4 ምእታይት ናይለ ሐድ 200 ኪሎ ሜተር መረበዕ ለገልበባ ነድ ሐን መራቀበት ክምሰል አተ አፍሀመው። አርእስ ለአክባር እብ ድግማን። ዐመሲ እት ቅሩበን እታ ለህለ መአሰሳት ዓፍየት እግል ልትፈረጃ ሊካ ትቀደመት። ውዛረት ሐርስ በቃዐት ነብራ ወእተይ ሐርስ እግል ትትአከድ መራቀበታ ተአደቅብ። ዲብ መዲነት ባጽዕ ፈህም ቃኑን ትራፊክ እግል ዐበዮት አትፋዝዖት ደረሳ ገብአ። ሩስያ እግል ሰልፍ ዶል ሸፋገት ዝያድ ክርን ለልትፌተት ሚሳይል ዲብ ዩክሬን ለክፈት። ዲብ እስፓንያ ቀሎት አስቤዘት፣ ከህረበት ወብትሮል ለቃውም አሴራር ሰላም ገብአ። እት ውላየት ቴክሳስ አሜሪካ ለጀራ ነድ ድባዕ ዲብ መምተለካት ደማር ለጀሬ። ሓይሳም መተቅብለትና አክባር እብ ዓመት ዲብለ አትማም ህሌና፣ መታብዓትኩም ሐምድ።